ठीक कहते ना आपण को भलरे ना सिद्धू कौन है रे माँ मो पुअर कौन है किसी भूल न थाई भी लक्षे भूल शास्ति भोगुचंती आपण को যন্ত্রণার চরম সীমারে থাই কষ্ট সই সই নির্বোধ পাপী পালটি যাইছন্তি আপনাক ধর্ম সহ লড়াই করে করে ধর্ম অবতার মূর্তিকে বারম্বার পরাস্ত করে জীবনের সরসচ্ছরে শোইছন্তি আপনাক ए माँ सिद्धू मते सीधा सीधा कहूनु कौन है मो पुअर আমি তো মার্কেট ভারতেলু বাঘ মুখা পিন্ধা দুইটা লোক গাড়ি ওলাই পড়িলে কিছু বুঝিবা আগুন সে সম্পদ কো आयुष्य तुम पुआ आयुष भितर तुम बापा हसुच हेलो बाप बोली तो हसुची तू कौन किछि बुझी पारुनो जो पुओ माने निज बापा मां को छाड़ी स्त्री सहित घर छाड़ी पलांती से माने केबे भी सुखरे रही पारिबेनी लो केबे भी सुखरे रही पारिबेनी ए लाज लागुनी तमु टिके एणु तडु कोन गपी देई जाउछ पु आयुष भीतर पड़ी हे तुम सब एमती मत टांके पी देकी खुशी हसुच ए माँ सिद्धू मुझे गोटाए मुहूर्त भी एठी रही पारिबिनी मो पुओ पाखक मुझे मत मो पुओ पाखक नहीं चल पछकू गोड़ हटालो माय डियर स्त्री करो से यात्रा डायलॉग बंद करी केते शीघ्र पारुछ मो संगे मेडिकल पुओ पाखक आस आस कहू ସେଇଠି ଠିଆ ଥରେ ତତେ କହିଛି ଏତେ କରି ବୁଝଉଛି ଯୋଉ ପିଲାମାନେ ନିଜ ବାପା ମାଙ୍କୁ ଖାତିର ନ କରି ପର ଝିଅଙ୍କ ପ୍ରେମରେ ପଡ଼ି ବାହାରକୁ ଘର ଛାଡ଼ି ଚାଲି ଯାଆନ୍ତି ସେମାନେ କଦାପି ସୁଖରେ ରହିପାରିବେନି କଦାପି ନୁହଁ अरे कौन आड़ू साड़ू गपी दे जाउछ पूरा कहूची शीघ्र मेडिकल आसो बोली आसो कहूची शीघ्र मो संगे रे मु आटे गोटाए मुहूर्त भी रही परिबिनी मो पुओ पाखको मु जेबी आसो ए मां सिद्धू चले जीवा चले मैं कौन भाबुछ कौन भाबुछ एठी एते कथा मते कहि देई गले पुणी सेमती पूर्व परी माड़ मारिले मु एठी चुप होई रही दिबी मते एठी जहा कहिले भी माड़ मारिले भी मु एठी अटकी रही पारिबिनी काहे कि ना मु गोटाए मां गोटे नारी माँ ही सारी बापरे ता छुआर निश्वास सहित मार जीवनटा झुले जाए छुआ पादरी टिके कंटा फुटिले मार छातीटा लहुलुआड़ हो जाए मो छुआटा मेडिकल रे पड़ी माने मु एठी आउ जीवित हेई नाही शिवा पंडा तमे कोन मते अटके बाड़ू साड़ू कहूछ ए मा सिद्धू मो बुआ के नहीं मते नहीं लाले तमे गले किछि लाभ होबनी नोला चाहिले संपद बंचे सिबे ए मा सिद्धू तू कोन किछि बुझी पारु न किछि तो कान रे पछरे सुनी पारु न माटी को विधा माइले माटी चुना हे जाए हेले इटा के पत्थर नुहे बापार हृदयटा अहंकार नियारे जड़ी पड़ी पाउंस हे जाए स्नेह ममतार विधारे से चुना हे जीव केमिति अरे मां मो बुआ मागे मते नहीं जाने नोला नो चाहिले संपद बंचे बेनी ए भगवान डॉक्टर कहउछथि ताको आज सुधा ऑपरेशन होबा दरकार सेति पे 5 लाख टका दरकार
ତମେ ସିତୁ ପାଖରୁ କିଛି ଶୁଣି ପାରୁଛ ନା ନାହିଁ? ତମେ କ'ଣ କାଠ ବାଲ୍ଟି ଗଲ? ଆଲୋ ସାରିଆ, ବାହାଘରର 8 ବର୍ଷ ପର୍ଯ୍ୟନ୍ତ ପୁଅ ହଉନଥିଲା। ଗାଁର ପଢ଼ାପଢ଼ିଶୀ ମାନେ କହୁଥିଲେ, ଏ ଶିବା ତୁ ଆଉ ଗୋଟାଏ ବାହା ହେଇ ପଡୁନୁ। ହେଲେ ମୁଁ କହୁଥିଲି, କାହିଁକି ଆଉ ବାହା ହେବି? ତମେ ଦେଖିବ ମୋର ନିଶ୍ଚିନ୍ତ ପୁଅ ହବ। ଆଉ ଯୋଉଦିନ ପୁଅ ହେଲା, ମତେ ଯେମିତି ଲାଗିଲା ସ୍ୱର୍ଗର ଚାନ୍ଦଟା ମୋ ହାତ ପାହାନ୍ତାରେ ଖସି ପଡି। ସନ୍ଧ୍ୟାରେ ରେଲସେଲକୁ ଗଲାବେଳେ ମୋ ପୁଅ ମତେ କହେ, ବାପା ତମେ ରାତିକି ମୋ ପାଇଁ ଡିନର ଆଣିବ। ସାରିଆଲୋ, କ୍ଲବ ପିଲା ଦେଇଥିବା ସେ ଟିଫିନକୁ ମୁଁ ନ ଖାଇ ମୋ ପୁଅ ପାଇଁ ମୁଁ ଡିନର ଆଣେ। ସେତେବେଳେ କେତେ ଅଭାବରେ ଆମ ସଂସାରଟା ଚଳୁଥିଲା। ଏତେ ଅଭାବରେ ଥାଇବି ମୋ ପୁଅକୁ ମୁଁ କେବେ ଦୁଃଖରେ ରଖିନଥିଲି ଲୋ ସାରିଆ। ଟିକିଏ ବଡ଼ ହେଲା ପରେ ମତେ କହିଲା, ବୋଉଲ ତୁ ଦେଖିବୁ, ମୁଁ ଯେତେବେଳେ ପାଠ ପଢ଼ି ବଡ଼ ହେଇ ଚାକିରି କରିବି, ଗୋଟେ ମହେନ୍ଦ୍ରା ଗାଡ଼ି କିଣିଦେବି। ସେଇ ଗାଡ଼ିରେ ତତେ ଆଉ ନନାକୁ ବସେଇ ସବୁଆଡ଼ ବୁଲେଇ। ଲୋ ସାରିଆ, ମୋ ପୁଅ ପାଠ ପଢ଼ିବ, ବଡ଼ ମଣିଷ ହବ, ତାର ଗାଡ଼ି ଚଢ଼ିବ। ହେଲେ ଆଜି ସବୁ ଆଶା ମୋର ଧୂଳିସାତ ହେଇଗଲା। ଯୋଉଥିପାଇଁ ନ ଖାଇ ନ ପିଇ ମୋ ପୁଅକୁ ଆମେ ପାଠ ପଢ଼େଇଲୁ, MA ପାଠ ପଢ଼େଇଲୁ। ଆଲୋ MA ନୁହଲୋ ମୁରୁକୁଡ଼ି ମାଇକିନିଆ, MBA କହ, MBA। ହଁ ବା ସେଇଆ। କେତେ ସପନ, ମୋ ପୁଅକୁ ବାହା କରିବୁ, ଘରକୁ ବୋହୂଟିଏ ଆଣିବୁ। ପୁଅ ବାହା ହେଲା ଯେ ଆମ ଘର ଅଗଣାରେ ବେଦୀ ବନ୍ଧା ହେଇପାରିଲାନି। ବୋହୂ ଆସିଲା ଯେ ମୋ ପୁଅଟାକୁ ଆମଠାରୁ ଛଡ଼େଇ ନେଲା। ପୁଅ ସୁଖ ଆମ ଭାଗ୍ୟରେ ନାହିଁ। ଶାଶୁଘର ସୁଖ ମୋ ଭାଗ୍ୟରେ ନାହିଁ। ନନା ନନା, ଆପଣ ଚାହିଁଲେ ସପନ ବଞ୍ଚିଯିବେ, ସେପଟେ ଥରେ ଘରକୁ ଫେରି ଆସିବେ। ଆପଣ ରାଗନ୍ତୁନି ନନା। ଆଉ ଡେରି କରନ୍ତୁନି ଭାଉଜ, ଟଙ୍କା ନେଇ ଶୀଘ୍ର ଚାଲନ୍ତୁ। ଡାକ୍ତର କହୁଛନ୍ତି ଶୀଘ୍ର ଅପରେସନ କରିବାକୁ ପଡିବ। ତମକୁ ମେଡିକାଲ ଚାଲି ଆସିଲୁ ଯେ ନନା, ଶୁଣୁଛ ନନା, ତପ କଣ କହୁଛି? ଆଉ ଡେରି କରନି ନନା, ଚାଲ ନନା। ଆଉ ଜମା ବି ଡେରି କରନି, ଚାଲ ଯେତେ ଶୀଘ୍ର ପାରୁଛ ଆମେ ପୁଅ ପାଖକୁ ଯିବା। ଚାଲ ଚାଲ ଯିବା, ଚାଲ। କଣ ଭାବୁଛ? ଚାଲ ଯିବା, ଚାଲ। ସାରିଆ, ହେଲେ ସେଦିନର ଅପମାନ, ସେ 500 ଟଙ୍କା, ସେ କଥା କଣ ତୁ ଭୁଲି ଗଲୁଣି? ଯାହା
ଶାସ୍ତି ଦେବେ ଭୋଗିବି। ପ୍ରାୟଶ୍ଚିତ କହିବାକୁ ବି ରାଜି ଅଛି। କଣ ନନା ଆପଣ ଯଦି କହିବେ ନା ମୁଲିଆକୁ ବି ଡେଇଁ ପଡ଼େ। এই শোনা এবে সব সে কথা ভাবিকি চিন্তা করি কিছু লাভ নাই। বর্তমানে যে সময় আম পুয়ার জীবন আম পাখে বড়। চাল আমি যা চাল চাল। ভুলি যাও সেসব কথা চাল যা চাল। আরে কোন ভাবুছ তুমি? ননা কি শাস্তি দেবে মতে কি প্রায়শ্চিত করিবি মু কোন নলে কোন পারিবু মু যাহা কইবি তু করি পারিবু কোন ননা কোন তাহলে তু বিধবা হই যা। মুন্ডরু সিন্দুর ভাঙি দে হাতরু শঙ্কা বেকরু মঙ্গল সূত্র। এ মা সিদ্ধু মা সিদ্ধু ମୁଁ କହୁଛି ତୁ ଏଠୁ ପଳା ପଳା ସିଧୁ ପଳା ଏଠୁ। ମୁଁ ଯେତିକି ଜାଣିଛି ସ୍ତ୍ରୀର ସ୍ତ୍ରୀ ପଣିଆ ଉପରେ ଓଜନ ଥିଲେ ତା ସ୍ୱାମୀକି କେବେ ବି ଯମରାଜ ନେଇପାରିବନି। ପତିବ୍ରତା ନାରୀ କେବେ ବି ବିଧବା ହେଇପାରେନି। ମୁଁ କହୁଛି ତୁ ଏଠୁ ପଳା ସିଧୁ ପଳା। চলো চলো ভাউজ চলো। পতিব্রতা সতী নারী କଣ ତମେ ସବୁ କହି ଯାଇ ଯାଉଛ? କଣ ଭାବିଛ ତମେ ନିଜକୁ? ଖାଇବାକୁ ପାଉନଥିଲ ଚୁଡ଼ା ଖାଇ ବଞ୍ଚୁଥିଲ। ଚିରା ସାର୍ଟକୁ ସିଲେଇ କରି ମତେ ବାହା ହେବା ପାଇଁ ଆମ ଘରକୁ ଯାଇଥିଲ। ମୁଁ ଏ ଘରକୁ ଆସିଲା ପରେ ଇଟା ଭାଟି ଶ୍ରମିକ ଭାବରେ କାମ କରୁଥିଲ। ଏବେ ଇଟା ଭାଟି ମାଲିକ ପାଲଟି ଯାଇଛ। 50 ଟଙ୍କାରେ ଦିନେ ଯିଏ ଗୁଣ୍ଡା ପାଟ କରୁଥିଲା ଆଜି ଭିଲିଆନ ରୋଲ କରୁଛ। ଆହୁରି ପୁଣି ବଢି ବଢି କଥା କହୁଛ। ଏ ମାସି ତୁ ମୁଁ ତତେ କହୁଛି ତୁ ପଳା ପଳା ମା ଏଠୁ ପଳା। চলো ভাউজ চলো। গুরুমা যা কହୁଛନ୍ତି ঠিক কথা। ତମ ଭାଗ୍ୟରେ ଯାହା ଥିବ ସେଇଆ ହବ। ଏ ଅମଣିଷ କଥା ଶୁଣନି ଭାଉଜ। ଚାଲ ଚାଲ ଭାଉଜ ଚାଲ। এই চম্পা শলা মতে অমଣିষ কହୁଛୁ মতে আবে শলা মন্দির আগারে জোতা পলিশ করুথলু ততে দেখি মু দয়া করি আনি মো ইটা ফ্যাক্টরি চাকরি দেলি মোরি খাই মোরি মুহরে জবাব দউଛୁ বে শলা। ମୋର ବହୁତ ବଡ଼ ଭୁଲ ହେଇଗଲା ଗୁରୁ। ମୋର ବହୁତ ବଡ଼ ଭୁଲ ହେଇଗଲା ତମ କଥା ମାନି ତମ ପାଖରେ ଚାକିରି କରିବାଟା। ଭାବିଥିଲି ସବୁ କଳାକାର ମାନଙ୍କର ହୃଦୟ ଥାଏ। ସେମାନଙ୍କ ଭିତରେ ମଣିଷ ପଡ଼ିଆ ଥାଏ। କିଛି କଳାକାର ମଞ୍ଚରେ ଯେମିତି ଭଲ ଅଭିନୟ କରନ୍ତି ମଞ୍ଚ ତଳେ ତାଠାରୁ ଆହୁରି ଭଲ ଅଭିନୟ କରନ୍ତି। ସେମାନେ ମଞ୍ଚରେ ଯେମିତି ସୁନ୍ଦର ମଞ୍ଚ ତଳେ ତାଠାରୁ ଆହୁରି କଦାକାର। ତା ଭିତରେ ବୋଉଟା ତା ସ୍ୱାମୀ ପାଇଁ ପାଗଳ ହଉଛି। ଅଥଚ ତମେ ତମ ମଣିଷ ପଡ଼ିଆ ତମ ମଣିଷ ପଡ଼ିଆ ନନା ମୁଁ ଆପଣ ହାତ ଯୋଡୁଛି ନନା ମୁଁ ଆପଣ ଗୋଡ଼ ତଳେ ପଡୁଛି। ଆପଣ ମୋ ସ୍ୱାମୀକୁ ବଞ୍ଚେଇ ଦିଅନ୍ତୁ ନନା ବଞ୍ଚେଇ ଦିଅନ୍ତୁ। ଯଦି ତୁ ମୋ କଥାରେ ବିଧବା ହେଇଯିବି ଏଇଆ କହୁଛନ୍ତି ନା? ଖୋଲିଦେବି ହାତରୁ ଶଙ୍ଖ ପୋଛିଦେବି ମଥାରୁ ସିନ୍ଦୁର ଛିଣ୍ଡେଇ ଦେବି ବେକରୁ ମଙ୍ଗଳ ସୂତ୍ର। ଆପଣଙ୍କ ପୁଅ ଜୀବନ ଦୂରେଇ ଯିବି ଏଇଆ ଚାହୁଁଛନ୍ତି ନା ଆପଣ? ସତ କହୁଛି ନନା ମୁଁ ଯଦି ଆପଣଙ୍କ ପୁଅ ଜୀବନ ଦୂରେଇ ଯାଏ ନା ନା ସେ ବଞ୍ଚି ପାରିବେ ନା ମୁଁ ବଞ୍ଚି ପାରିବି।
মা সিটু কিন্তু কিন্তু ମୁଁ ଆପଣଙ୍କୁ କହିଦେଇ ଯାଉଛି ନନା ମୁଁ ମୋ ସ୍ୱାମୀକୁ ନିଶ୍ଚୟ ଭଲ କରିବି ନିଶ୍ଚୟ ଭଲ କରି ଆପଣଙ୍କୁ ଦେଖେଇଦେବି ନନା ନିଶ୍ଚୟ ଭଲ କରିବି ମୁଁ ନିଶ୍ଚୟ ଭଲ ବାହାଘର 8 ବର୍ଷ ପରେ ପୁଅ ଜନ୍ମ ହେଇଥିଲା ସେଦିନ ତମେ ଖୁବ୍ ଜୋରେ ହସିଥିଲ ତମ ପୁଅ ଆଜି ମରିବାକୁ ଯାଉଛି ତମେ ହସିବ ନା କାନ୍ଦିବ ହରିଆ ଆଲ୍ଲା କହିଲା ଭଲା ଯୀଶୁ କହିଲା ଭଲା भगवान भी कहला भल्ला लेकिन ये सारिया कहला बुरा तमें जहा कल बुरा कल सुना मो पुअर जदि किछि हेई जाए ताहले भाबी नब तमे बधे मो भाग्य रे न